आज को विषय आलोचना करिए मु तो टॉपिक किसी आनी परनी जो भली समस्या भीतर अच्छी और को विषय आलोचना करवा कहतु तो किसी सब्जेक्ट नहीं कि फॉर्म भी नहीं जना पड़ुनी ना से जोगर जोग साधन साधन किपरि करेंगे सेटा गोटे थर्ड पार्ट हम से भी आसुनी किसी बाबा जय जी कहतु मुख्यांश रही मन से मन को किपरि से साधन मार्ग रे खटेवा आउ कौन पॉइंट अच्छी कि से मन विषय टी आलोचना करतु। फास्ट आलोचना तो अनेक थर मन विषय से मन तो हूँ सबू मन जदि स्थिर होगा सब किसी स्थिर हो तेणु मनटा तो जो भ्रमुची सबुआड़े से मन को आउ कौन सी उपाय आयत्त करी हम कि आउ कौन किसी अच्छी ये विषय आलोचना टे कले भल हाँ बोली भावुँ जे मन तो हूँ सबू साधन मार्गर मूल तेणु ये मन को को उपाय मन जो मूढ़ा अवस्था क्षिप्त अवस्था विक्षिप्त अवस्था स्थिर अवस्था सब आलोचना करा मन किपरि भाव साधन मार्ग में लगेगा जो भावना अंतर भीतर रहिबो मन से विषय आलोचना करी जदि भल हाँ बोली भावुँ। धन्यवाद मतामत सुंदर उपस्थापना कले मन उपरे जे मन जे सबुर मूल कारण मन एवं मनुष्याण कारण बद्ध मुख्य मन द्वारा तुम्हें मुख्य हब मन कारण तुम्हें बंदी हब बंधन और मुक्ति एरा मुख्य कारण हूँ मन तेणु मन गोटे डायनामिक रोल करुचे तुम भीतर रहीकि से गोटे डायनामिक रोल रे से रोचे ये विचित्र दुनिया जो रही जेतिकी विचित्र नुहे मन ताठार बेसी विचित्र मन ठारू विचित्र ए दुनिया रे कहीं ना देखंतु भल भाव तापरे गवेषणा करंतु निरीक्षण करंतु मन को सदा सर्वदा जगंतु तार ता रूप देखिपारे ताकू जजमेंट न कले ता रूप देखिपारे पूरा तीक्ष्ण रूप में बसवे मन कौन करुचे मन किए मनर रोल कौन मनर भावधारा कौन मन पुणी सृष्टि कौटी मनर उत्पत्ति एवं विलय कौटी होची मनटा शरीर रे मनर स्थान कौटी शरीरटा मन नुहे किंतु शरीर राजा ही बस जाए बा तुमर राजा बेले मन आभास दौचे तुम्हें जानिले कि न जानिले मन तुमको नियंत्रण करुचे तुम अज्ञातर हो ज्ञातर तेणु मन बहुत पावरफुल जमती महाभारत रे द्रोण जमती पावरफुल द्रोण बुद्धि संस्कारित बुद्धि द्रोण द्रोण चाहिए एपटू आसपार कौ पटू पांडव पटू गुरु से कौरव पटे रहा कौरव पटे मन अच्छे
मन राजा ना धृतराष्ट्र। तेणु मन कौन करे ना बेले बेले बुद्धि की मध्य बांधि पकाए, बुद्धि की लांच दब, करायत कर सब प्रकार रोल कर मन ना। तेणु मन किंतु अंध हेले भी से सब करायत कर शक्ति अच्छी मन। तेणु बुद्धि बा तुमर जो संस्कारित बुद्धि, बुद्धि ये कौन द्रोण से महाभारत गोटे किए थिला, से सेनापति रोल करथिला, आउ कौरव पटर सेनापति थिला, नियंत्रण करथिला युद्ध। से कथा हम कहूनी, तुमर वास्तव में मन कौन करुची तुमको देखो, से कथा मुझे कहना चाहूँगी। तुम्हें तो किसी बुद्धि नहीं कि आसछ ना नहीं पूर्वजन्मर, पूर्वजन्मर जो बुद्धि नहीं कि आसीच एठी सेटा संस्कारित बुद्धि जहाँ नहीं कि आसल। खाली बुद्धि नहीं, संस्कारित बुद्धि तुमको नियंत्रण करुची। नल तो समस्त बुद्धि समान नहीं जान, समस्त बुद्धि समान नहीं। एथपाई जे पूर्वजन्मर कर्मर फलटा बा पूर्वजन्मर बुद्धि जहाँ थिला ए जन्म रे तुमको परिचालित करुची। देखो केमती उदाहरण आम पाइबा तार प्रमाण। जने जदि डिटरमिनेशन होउची पिला दिन ठार मु आईएस भी आईएस हो जाउची, बुझिले। आउ जने कहूची गाई रखिकी सेवा करी, से गायाला हो जाउची। जने कहूची मु आर्मी रे जीवी, आर्मी ऑफिसर हो बा चाकरी करू न करू ता बुद्धि से ही स्तर रहिला, से चाकरी कले रहिला न कले भी रहिला। जने कहूची योगी हेबे, जने योगी होबाटा तुम पूर्वजन्मर संस्कार नुहे कि, पूर्वजन्मर बुद्धि तुम ये बसिन कि ये आसी जो बसीच किए को आसन सब बसते, किए खट उपरे, किए टेबुल चेयर, किए तले, किए बिंचना, ये जो करी बसी आज उपस्थित होती कहा द्वारा उपस्थित होती, बुद्धि द्वारा। बुद्धि प्रकृत नियंत्रण करिपारियो समस्त, किंतु समस्त बुद्धि समान से नहीं जो तुम्हें से बुद्धि नहीं कि आसीच डिफरेंट डिफरेंट वे रे तुमर भावना अच्छी। जने पिला दिन ठू कौच मु क्रिकेट खेल, क्रिकेट खेला हो जाऊँ, बुझे। धोनी रेल लाइन रे बसिक भाविला मु क्रिकेट खेली, क्रिकेट खेला गला। गेल गेल जानी थी वेस्ट इंडीज रो ये जो बस्ता पकईकरी सब लुहा कंटा गोटो ना सी कबाड़िया पाखे नहीं दिखती लुहा कंटा बोझ मेहनतर मान जो गोटो प्लास्टिक डब्बा से लुहा कंटा प्लास्टिक से टीन से डब्बा सी सेमती गोटे बस्ता पकईकरी गेल सी बुए। वेस्ट इंडीज रो माने बेस्ट खेलाड़ी सी 200 बाड़े थला वन डे। तेंदुलकर समकक्ष गेल सी क्रिकेट खेलिया जो संस्कारित बुद्धि तार जो थिला पूर्व जन्मर से नहीं कि जो कर्म कले भी से कर्म सैटिस्फाई दबन फोन नहीं कि जीव से चिंता कर। तुमर बुद्धिटा पिला दिन तुमको कंडक्ट कर पिला दिन से आंबिशन सृष्टि कर जेहेतु संस्कारित गोटे माँ पाखरु बापा पाखरु 4टी संतान जन्म नहीं 4टी जन समान हुए तो गोटे बाप मार समान होना कहीं
ଜଣେ ଗୋଟେ ପୋଲିସ ହେଲାଣି, ଆଉ ଜଣେ ଚୋର। ଗୋଟେ ବାପା ମାର ଦୁଇଟି ପୁଅ, ଗୋଟେ ଚୋର ଗୋଟେ ପୋଲିସ, ଗୋଟେ ସାଧୁ ଆଉ ଜଣେ ଅସାଧୁ। ଅସାଧୁ ମାନେ ଠକ। ଗୋଟେ ବାପ ଗୋଟେ ମା। ଏଠୁ ଜଣା ପଡୁଛି କଣ ନା ତମ ପୂର୍ବଜନ୍ମର ସଂସ୍କାର ନେଇକି ତୁମେ ଆସିଛ। ତୁମେ ସେପାରେଟ, ତୁମେ ପୁରା ସମ୍ପୂର୍ଣ୍ଣ ଭିନ୍ନ। ତୁମର ସଂସ୍କାରିତ ବୁଦ୍ଧି ତୁମକୁ ନିୟନ୍ତ୍ରଣ କରୁଛି। ତେଣୁ ଏଠି ନିୟନ୍ତ୍ରକ ଭାବରେ ତୁମ ବୁଦ୍ଧି ତୁମ ପାଖରେ ଅଛି। କିନ୍ତୁ ମନ କଣ କରୁଛି ନା ମନ ବେଳେବେଳେ ତୁମକୁ ତା ଧର୍ମ ପାଳନ କରିବ କି ନାହିଁ, ସେ ବୁଦ୍ଧି କି ନିୟନ୍ତ୍ରଣ କରିଦଉଛି। ସଂସ୍କାରିତ ବୁଦ୍ଧି କି ସିଏ ହଳ ବୁଲଉଛି। ଅନ୍ୟ ଅର୍ଥରେ କହିବାକୁ ଗଲେ ତାକୁ ନିୟନ୍ତ୍ରଣ କରୁଛି। ତୁମ ଭିତରେ ଯୋଉ ବୁଦ୍ଧିର ଆକାଂକ୍ଷା ଅଛି, ଛୋଟ ଛୋଟ ଭାବନା ଅଛି, ଲୋଭ ଅଛି, ଈର୍ଷା ଅଛି, ଅହଙ୍କାର ଅଛି, ଲୋଭ ଅଛି, ଭଲ ପାଇବାର ଗୁଣ ଅଛି, ଖରାପ ଭାବିବାର ଗୁଣ ଅଛି, ତାକୁ ମନ ଜାଣିଛି। ତୁମ ପାଖରେ କଣ ଅଛି? ତୁମ ବୁଦ୍ଧିରେ ମନ ଜାଣିଛି। ତେଣୁ ମନ କଣ କରୁଛି ନା ତୁମ ଅହଙ୍କାରକୁ ବେଳେ ବେଳେ ନିଆଁ ଲଗେଇ ଦଉଛି, ଆଉ ଟିକେ ଇନ୍ଧନ ଯୋଗେଇ ଦଉଛି। ତୁମେ ଅହଙ୍କାର ହେଇଯାଉଛି, କଲର ଦେଇ ଦଉଛି ମନ। ତୁମର ଧରାଯାଉ ଲୋଭ ଅଛି କିଛି ଟଙ୍କା କଲେକ୍ସନ କରିବାକୁ, ଟଙ୍କା ଜମେଇବା। ମନ ତୁମକୁ ବେଳେ ବେଳେ ଆସି ଫୁସୁଳେଇବ, ଲଟେରୀ କାଟୁନ। କାରଣ ତୁମର ଭାବଟା ସେ ଜାଣିଛି ନା, ସେ କହିବ ଲଟେରୀ କାଟୁନ, ନହେଲେ ଯା, ସିଏ ତ ଏଇ କାଟିକିରି ଗୋଟେ ବିରାଟ ବିଲ୍ଡିଂ କଲା। ଗୋଟେ ସେୟାର ମାର୍କେଟରେ କାଲି ମୁଁ ଶୁଣିବାକୁ ପାଇଲି 3 ଟଙ୍କାଟା ସେୟାର ମାର୍କେଟରେ ହେଇଯାଇଛି 6 କୋଟି। ତିନି ଟଙ୍କାଟା 6 କୋଟି ହେଇଯାଇଛି। ଧରା ଏ ନଲେଜଟା ତୁମକୁ ଦେଲି ମୁଁ। ତୁମ ଭିତରେ ଯୋଉ ବୁଦ୍ଧିର ଭାବ ଅଛି, ମନ ବୁଦ୍ଧି ମିଶିକିରି ମୋ କଥାକୁ ଶୁଣିଲେ ଏବଂ ତାକୁ ସାଇତିକି ରଖିଲେ। ହାୟ, ଆମ ଭାଗ୍ୟରେ କାହିଁ ଏ ସୁଯୋଗ ମିଳିଲାନି। ବୁଝିପାରିଲେ? ତେଣୁ ଏଇ ଯୋଉ ଇନ୍ଧନଟା ସେଟିଂ ହେଇକି ରହିଲା, ସେଭ୍ ହେଇକି ରହିଲା, ସିଏ କଣ କରିବ ନା ବେଳେ ବେଳେ ନେଇକି କୋଉଠି ଏଇ ବୁଦ୍ଧିଟା, ଏଇ ବୁଦ୍ଧି ମନ ମିଶିକିରି କୋଉଠି ପୁଣି ସଞ୍ଚାର କରିବେ, କୋଉଠି କେତେବେଳେ ସୁଯୋଗ ପାଇଲେ ଏଇଟାକୁ ଇନଭେଷ୍ଟ କରିବେ, ରିଇନଭେଷ୍ଟ କରିପାରିବେ, ବା ସେୟାର ମାର୍କେଟ ଆଡକୁ ଦୌଡ଼ିବେ। ବୁଝିଲେ? ଯେମିତି ପୂର୍ବଜନ୍ମର ଭାବନା ନେଇକିରି ଆସିଥିଲ, ବର୍ତ୍ତମାନ ମୋ କଥା ଶୁଣିଲ, 3 ଟଙ୍କାଟା 6 କୋଟି ହେଇଯାଇଛି। ତମର ଲୋଭ ହବ, ହାୟ ହାୟ, ମୋ ଭାଗ୍ୟରେ କାହିଁ ମିଳିଲାନି, ସୁଯୋଗ ଆସିଲାନି। ଏଇଟା ସରିଲାନି, ଏଇଟା ରହିଲା ତୁମ ଭିତରେ, ମହଜୁଦ ହେଇକି ରହିଲା। ପୁଣି ଏଇଟା କେତେବେଳେ ପୁଣି ଫଳିତ ହବ ସୁଯୋଗ ଦେଖିଲେ। ମାନେ ଏଇଟା କ୍ରିଏସନ ହେଇ ବଢି ବଢି ଗଲା ତୁମ ଭିତରେ, এই ଭାବଟା। ତେଣୁ ଦୈବକୃତ ଭାବରେ ହଉ ବା ସୁଯୋଗ ବଶତଃ ହଉ, କୌଣସି କାରଣରୁ ହଉ, ତୁମେ ସୁଯୋଗ ଦିନେ ପାଇବ ସେୟାର ମାର୍କେଟରେ ଭାଗ ନେବା ପାଇଁ। କାରଣ ତୁମର ଇଚ୍ଛା ଅଛି ନା, ପଶିବ। ତେଣୁ ମନ ଯୋଉ ଫୁସୁଳଉଥିଲା, ମନ ଏମିତି ଫୁସୁଳେଇକି ରଖିଥିବ ତୁମକୁ ସେୟାର ମାର୍କେଟକୁ। କେତେ ଲୋକ ବଡ ହେଲାଣି, ବୁଝିଲେ? ତୁମକୁ ମନ ଯେହେତୁ ଇନ୍ଦ୍ରିୟର ମାଷ୍ଟର ଅଛି, ଇନ୍ଦ୍ରିୟ ଗୋଟେ ପଟେ ଅଛନ୍ତି, ମନ ଆତ୍ମା ଗୋଟେ ପଟେ ଅଛି। ଆତ୍ମା ଚାହୁଁଛି ମୁଁ କେନ୍ଦ୍ରୀଭୂତ ହବ ମୋ ପାଖରେ, ସବୁ ଇନ୍ଦ୍ରିୟ ମୋଠୁ ସୃଷ୍ଟି ହେଲେ ବି ସେମାନେ ତାଙ୍କର ଭାବଧାରାରୁ ଓହରି ଆସିକିରି ମୋ ପାଖରେ ଲୀନ ହୁଅନ୍ତି, ମୁଁ ସୃଷ୍ଟିର ଆଧାର। କିନ୍ତୁ ମନ ଯେହେତୁ ପାୱାର ପାଇଛି,
आत्मा पाखर शक्ति शक्ति स्वरूप अच्छी सी कौन कर सी तार कर्म कर दौड़ा आग तुमको नहीं जीव मन नहीं जीव आग तुमको आत्मा चाहिए टाणिया मन चाहिए नवा जमती एस्ट्रोलोजी साइंस रे दीटा ग्रह अच्छा दिखंड है किए से ग्रह कहीपर कि गंडी गोटे मुंड गोटे आउ सब जाए इंडिपेंडेंट से दिखंड अच्छा सी हूँ राहु एवं केतु राहु मुंड गंडीटा हूँ किए केतु केतु आध्यात्मिक गुरु बुझे मन रख केतु आध्यात्मिक गुरु केतु टाणिब भीतर राहु टाणिब बाहर देखो एस्ट्रोलॉजी साइंस रे भी आर केते संपर्क अच्छे राहु बाहर को टाणिब इल्यूजन फ्रस्ट्रेशन माया ये तार कारक राहु देखेब सब नहीं कि टेन टेन नहीं कौन पिटी दब परोक्ष से ग्रहर गोटे 90 डिग्री अच्छा सब केतु अपोजिट बुझे केतु अपोजिट 180 डिग्री अच्छे राहु केतु परस्पर देखिए सब जातक जो मैंने जानी नॉलेज राहु जो अपोजिट से केतु थी ठीक सम्मुखें केतु थी धरा जाऊ मेष घरे रहा केतु तुला घरे राहु तो अपोजिट सप्तम घरे राहु सेमती सब जाक घर अपोजिट यार यार आध्यात्मिक निर्देश हूँ राहु टाणिब तुमको बाहर को नहीं जाए तुम जीवन रे सब प्रकार इल्यूजन देखो लोभ देखो मोह देखो किंतु केतु जो आध्यात्मिक भाव में कौच आत्मा रूप में बसी सी मन करतु केतु सी केतु सी अपोजिट एंगल रे अच्छी तुमको बारंबार आउ तुमको जदि धनशाली किए करिए पृथ्वी रे समस्त पावरफुल तुमको जदि धनशाली होवार अच्छी सर्वोच्च स्थान मान धनर शेष सीमार पहुँचो ताल तुमको किए पहुँचो ना केतु केतु हूँ माने विजयर झंडा केतु हूँ तुमर आध्यात्मिक सीमा रेखा बहुत ऊर्ध्व झंडा सी तुमको आध्यात्मिक आड़ को नहीं केतु धनर प्राचुर्य भितर रखेदब समस्त बहुत धन जब सृष्टि कर केतु सृष्टि कर क्या आत्मा ना से स्वयं तेणु यहाँ बुझंतु तेणु मन मनटा राहु सदृश मन कड़ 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 नहीं तुम पिटी दब आ मन जो कहले मुख्य एवं बंधनर कारण से मन जदि एपटे रहा केतु आड़ को आसला केतुट स्थिर अथर्व निश्चिंत निर्विकार भितर अच्छी केतु भगवान कौन कहले मु युद्ध करी महाभारत आ युद्ध करूँ तो चक्र कहीं गुरुथु युद्ध करूँ तो शंख कहीं आगे फुंकुथु पांडव पटु जी युद्ध कर रथ कहीं चलाऊ जी युद्ध कर घर बस बुझे सेमती ये जो प्लैनेट्स भावुच केतु केतु जार एक्जाक्टलेटर बहुत उच्च स्थान जान तुम्हें विश्व जन सर्वश्रेष्ठ
ନାଗରିକ ଭାବରେ ପରିଚିତ ହେବ। କୋଉ ଦୃଷ୍ଟିରୁ ନା ଆଧ୍ୟାତ୍ମିକ ଦୃଷ୍ଟିରୁ। ମୁଁ କହୁନି ଯେ ଗୋଟେ ଧନଶାଳୀ କ୍ୟାପିଟାଲିଷ୍ଟ ହେଇକି ଜନ୍ମ ନେବ, ତା ନା ଗୋଟେ ଆଧ୍ୟାତ୍ମିକ ଭାବରେ ତୁମେ ମାନେ ପରିଚିତ ହେବ ସାରା ବିଶ୍ୱରେ। ତେଣୁ ସିଏ ଆମେ ଭାବିବା କେତୁ ତ ଗଣ୍ଡିଟା, ସେ ହଲଚଲ ନାହିଁ, କିଛି ନାହିଁ। କେତୁ ଗଣ୍ଡି ହେଲେ ବି ତାର ଶକ୍ତି ଅଛି। ସେ ଅଥର୍ବ ବେଦ, ସେ ବି କଥା କହିବ, ସେ ବି ଚକ୍ର ଘୁରେଇବ। ବୁଝିଲେ? କେତୁ ଚକ୍ର ଘୁରେଇ ଦବ, କେତୁ କଣ କରିବ? ସାରଥି ହବ। କେତୁ ବି ଶଙ୍ଖ ଫୁଙ୍କିବ। କୋଉ ଶଙ୍ଖ? ନା ବିଜୟର ଶଙ୍ଖ। ଆଉ ଯେତେ ପ୍ଲାନେଟ୍ସ ଅଛନ୍ତି ସୌରଜଗତରେ, କେତୁକୁ କେହି କ୍ରସ୍ କରିପାରିବେନି। ଏ ଚାହେ ମଙ୍ଗଳ ହଉ, ଶୁକ୍ର ହଉ, ବୁଧ ହଉ, ବୃହସ୍ପତି ହଉ, ଏସବୁ ଗୁରୁ ଅଛନ୍ତି, କିନ୍ତୁ କେତୁ କିଛି କରିପାରିବେନି। ଯେହେତୁ ସେ ସ୍ଥିର ନିଶ୍ଚିନ୍ତ ଆତ୍ମର ପ୍ରତୀକ ଯଦି କିଏ ଥାଏ, ସେ ହଉଛି କେତୁ। ମନେ ରଖନ୍ତୁ, ବୁଝନ୍ତୁ। ତେଣୁ ମନ ସେଠୁ ସୃଷ୍ଟି। ମନ ଚନ୍ଦ୍ରକାରକ ଗ୍ରହ। ମନ ହଉଛି ଚନ୍ଦ୍ର, ଚଳଚଞ୍ଚଳ। ଯୋଉଠି ଶନି 2.5 ବର୍ଷ ଲାଗୁଛି ଯିବା ପାଇଁ ଗୋଟେ ଜାଗାକୁ, ଚନ୍ଦ୍ର କେତେ ମିନିଟରେ ଯାଉଛି? 2.5 ଦିନ ମାତ୍ର। ଶନି ଯିବାକୁ 2.5 ବର୍ଷ, ଚନ୍ଦ୍ର ଯିବାକୁ 2.5 ଦିନ। ବୁଝିଲେ? ତେଣୁ ଚଳଚଞ୍ଚଳ ମନ, ଚନ୍ଦ୍ରକାରକ ଗ୍ରହ, ସେ ବୁଲୁଛି। ଏଠି ଏନା, ସେଠି ସେଟା, ସେଠି। ରୋହିଣୀ ବୃଷ ତାର ମୁଖ୍ୟ ସ୍ଥାନ, ସେଠି ସୁନ୍ଦର ଲାଗିବ। 27ଟା ନକ୍ଷତ୍ରକୁ ସେ କ୍ରସ୍ କରୁଛି। ସେମିତି ମନଟା ତୁମର ପ୍ରତି କ୍ଷଣରେ, ପ୍ରତି ମୁହୂର୍ତ୍ତରେ ଚଳଚଞ୍ଚଳ। ଆମେ ତ କେତେ ଗୁଡେ ଉପାୟ ଭିତରେ ଆମେ ଯଦି ଖୋଜିବା ମନକୁ କେମିତି କଣ୍ଟ୍ରୋଲ କରିବା, ସମସ୍ତଙ୍କୁ ବେଷ୍ଟ କଣ୍ଟ୍ରୋଲ ହଉଛି ଯେ ଚକ୍ରଭେଦନ। ଚକ୍ରଭେଦନରେ ସ୍ଥିର ରହିବ। ରାତିରେ ଉଠି ତାକୁ ଘୁରେଇବ ଚକ୍ରରେ। ଚଢ ଉତ୍ତର, ଚଢ ଉତ୍ତର, ଚଢ ଉତ୍ତର। ସବୁଦିନ ଯେତେବେଳେ ତମେ ପ୍ରାକ୍ଟିସ କରିବ, ମନ ଅନ୍ଧ, ଚାକର, ଆଜ୍ଞାକାରୀ, ହିତାକାଂକ୍ଷୀ, ମୁଖ୍ୟର ଦ୍ୱାର ଖୋଲିବ କିଏ? ମନ ତୁମକୁ ନେଇଯିବ। ବୁଦ୍ଧି ଦ୍ୱାରା ମନକୁ ନିୟନ୍ତ୍ରଣ କରାଯାଇପାରେ। ବୁଝିଲେ? ଯଦି ଘୋଡ଼ା ମାନେ ଇନ୍ଦ୍ରିୟ ହୁଅନ୍ତି, ଲଗାମଟା ହଉଛି ମନ। ବୁଝନ୍ତୁ ଭଲ ହେଲେ, ଯୋଉ ମନର ରହସ୍ୟ, ଯଦି 5ଟା ଇନ୍ଦ୍ରିୟ ଆମର ଅଛନ୍ତି, ଇନ୍ଦ୍ରିୟ ମାନେ ଯଦି ଘୋଡ଼ା ହେଲେ ରଥକୁ ଟାଣିବେ, ମନ ତାର ମାଷ୍ଟର, ମନ 6ଠ ଇନ୍ଦ୍ରିୟାଣୀ। ମନ ଦ୍ୱାରା ସେମାନେ ଘୁରୁଛନ୍ତି। ସେ ଯୁଆଡେ ଗଲେ ମନ ସେଠିକି ଯିବ। ବିନା ମନରେ ଇନ୍ଦ୍ରିୟ ମାନେ ଯାଇପାରିବେନି। ଇନ୍ଦ୍ରିୟ ଯାଉଛି ମାନେ ମନ ଯାଉଛି। ତେବେ ତାର ଯୋଉ ଲଗାମ ବା ଦଉଡ଼ି ଟାଣିବାର ରସି ହଉଛି ମନ। ତାହେଲେ ତାକୁ ଟାଣୁଛି କିଏ? ଦଉଡ଼ିକି ତ ପୁଣି କିଏ ଟାଣୁଥିବ ନା ନାହିଁ? ତମର ବୁଦ୍ଧି, ସାରଥି। ସାରଥି ଟାଣୁଛି କାହାକୁ? ଦଉଡ଼ିକି। ମନକୁ ତୁମେ ଟାଣି ପାରିବ। ମୋ କହିବା କଥା ହଉଛି, ମନ ତୁମ ନିୟନ୍ତ୍ରଣରେ ଅଛି। ଯୋଉ ଦଉଡ଼ିକି ଟାଣିବ ସେ ଘୋଡ଼ା ରହିବ, ଇନ୍ଦ୍ରମାନ ଯିବେନି। ଧରାଯାଉ ତୁମେ ଧନ ଲୋଭରେ କୁଆଡେ କୁଆଡେ ବୁଲୁଛ, ବୁଦ୍ଧି ଜାଣିବ ଏଇ ଧନଟା ମତେ ଦିନେ ନର୍କ ଆଡକୁ ନେଇଯିବ। ଏଇଠି ଗୋଟେ ଆଶ୍ରମ ଥିଲା ଆମ ବଡ଼ଚଣା ପାଖରେ, ସେ ବାବାଜୀ ଥିଲେ। ବାବାଜୀ ସବୁଯାକ ନୋଟ ଗୁଡାକୁ ଗଦି ତଳେ, ଗଦି
ଭିତରେ ପୂରେଇକି ଶୁଅନ୍ତି। 40,000 ଟଙ୍କା ସେତେବେଳେ ଥିଲା ନା କେତେ ଟଙ୍କା, ବହୁତ ଟଙ୍କା ଥିଲା। 40 ଜଣ ଚୋର ଆସିଲେ ଟଙ୍କାକୁ ଫଲୋ କରିଛନ୍ତି, ଟଙ୍କା ନେଇଯିବେ, ସବୁ ପୂରେଇକି ରଖିଛି। ବାବାଜୀକି ହାଣିଦେଲେ, ଟଙ୍କା ନେଇ ପଳେଇଲେ। ବୁଝିଲେ? ସେ ମଠ ଅଛି ଏବେ, ଆଉ ବାବା ନାହାନ୍ତି, ଟଙ୍କା ନାହାନ୍ତି। ତେଣୁ କହିବାର କଥା ହଉଛି, ଯେତେବେଳେ ଟଙ୍କାର ମୋହ ଯେତେବେଳେ ଆସିବ, ତୁମେ ଜ୍ଞାନ ହେଇଯିବ ନାଇଁ ବିପଦପୂର୍ଣ୍ଣ ଅଛି ଟଙ୍କାଟା, ସେତେବେଳେ ଟଙ୍କାର ନିଶା ତୁମେ ଛାଡ଼ିବ। ଯଦି ସେ ଟଙ୍କାକୁ ବିନିଯୋଗ କରିବ ଆଣିକି, ତାହେଲେ ତମେ କ୍ଷାନ୍ତ ହେଇପାରିବ, ବିଶ୍ୱ କଲ୍ୟାଣ ହେଇପାରିବ। ରତନ ଟାଟା ମରିଗଲେ, 60% ତାଙ୍କର ବେନିଫିଟ୍ ସବୁ ଜନହିତ କାମରେ ଲଗାଉଥିଲେ। ଟାଟା ମେମୋରିଆଲ କ୍ୟାନ୍ସର କରିଛନ୍ତି ଗୋଟେ, ଟାଟା ମେମୋରିଆଲ। କେତେ କୋଟି କୋଟି ଲୋକ ସେଠି ଭଲ ହଉଛନ୍ତି। ତେଣୁ ପଇସାଟା ଯେତେବେଳେ ବିନିଯୋଗ କରିବାର ଉପାୟ ତୁମ ପାଖକୁ ଆସିବ, ମନ ତ ଫୁସଳେଇବ ତୁମେ ସବୁ କାମ କରିବା, ଟଙ୍କା ରୋଜଗାର କରିବା, ଲୋଭ ସବୁ ପ୍ରକାର ବାଟେ ଦେଇକି ତୁମକୁ ନେବ। ତୁମେ ଏଠି ଯୋଉ ବୁଦ୍ଧି ରହିଲା, ଡୋରକୁ ଟାଣିବ, ମନକୁ ଟାଣିବ, ଲଗାମ କରି ରଖିବ, ମନକୁ ରୋକିପାରିବ। ତୁମେ ବୁଦ୍ଧି ଦ୍ୱାରା ରୋକିପାରିବ ନା, ଏଇ କାମ କରିବା ଠିକ ନୁହେଁ। ତୁମ ସଂସ୍କାରିତ ବୁଦ୍ଧି ଯଦି ମନ ଦ୍ୱାରା ଜଡ଼ିତ ଥିବ, ତାହେଲେ ତ ମନ ତୁମକୁ ଟାଣି ନେଇଯିବ। ଦୋସ୍ତ ହେଇଗଲା ମନ ସହିତ, ତୁମର ଖରାପ ଭାବନା। ଆଉ ତୁମର ବୁଦ୍ଧି ଯଦି ସଂସ୍କାରିତ ହେଇଥିବ, ଭଲ ବୁଦ୍ଧି ଥିବ, ଆତ୍ମା କେନ୍ଦ୍ରିକ ହେଇଥିବ, ଆତ୍ମା ଆଡ଼କୁ ଯିବା ପାଇଁ କିଛି ସୁରାଗ ଥିବ ତୁମ ଭିତରେ, ମନ ନିର୍ମାୟା, ମନ ବି ସେ ଆଡ଼କୁ ତୁମକୁ ନେଇଯିବ। ତୁମ ଉପରେ ନିର୍ଭର କରୁଛି ତୁମର ବୁଦ୍ଧିକୁ ନିୟନ୍ତ୍ରଣ କରିବ। ତୁମ ବୁଦ୍ଧି ନିୟନ୍ତ୍ରିତ ମନକୁ କରିପାରିବ। ମନ ପ୍ରତି ମୁହୂର୍ତ୍ତରେ ତୁମକୁ ଝାମ୍ପ, କହିଲେନି ବାଜପକ୍ଷୀ ଗୋଟେ ଜାଗାରୁ ଝାମ୍ପ ମାରିବ, ପ୍ରତି ମୁହୂର୍ତ୍ତରେ ସେ ଝାମ୍ପ ମାରୁଛି, ଉଠେଇ ନେବ ଗୋଟେ ବସ୍ତୁ, ତୁମକୁ ଉଠେଇ ନେଇଯିବ ସେଠିକି। ଗୋଟେ ଚିଲ କଣ କଲା ନା, ଗୋଟେ ବଡ ମାଛଟି ଧରି ପକେଇଛି। ଚିଲ ମାଛଟି ଧରି ପକେଇଛି, ମାଛ ବଡ ମାଛଟା ଧରିଛି, ଆଉ ଯେତେ ସବୁ ପକ୍ଷୀ ଥିଲେ ଗୋଡେଇଲେ ଚିଲ ପଛରେ। ନା ସେ ଚିଲ ତାକୁ ରଖିକି କୋଉଠି ଖାଇପାରୁଛି, ନା ଉଡିବାଟା ବନ୍ଦ କରିପାରୁଛି, ଉଡି ଉଡି ଚାଲୁ। ଯେତେ ପକ୍ଷୀ ଥିଲେ ସବୁ ଗୋଡଉଛନ୍ତି ତା ପଛରେ। ନା କୋଉ ବୃକ୍ଷରେ ବସି ପାରିଲା, ନା ତଳେ ବସି ପାରିଲା, ନା ମାଛ ଖାଇପାରିଲା। ସେଠୁ ଚିଲ ଭାବିଲା, କହିଲା ଏ ମାଛଟା ମୋ ପାଇଁ କାଳ। ଛାଡ଼ିଦେଲା। ମାଛ ତଳକୁ ଗଳି ପଡ଼ିଲା, ଇଏ ଆରାମରେ ଯାଇ ଗୋଟେ ଗଛ ଉପରେ ବସିଲା। ଚିଲ ଓହୋ ଓହୋ କହିକିରି ବସିଲା, ଯାଇ କ୍ଷାନ୍ତ, ପୁରା ନିଶ୍ଚଳ ହେଇଗଲା। ଇଏ ସେମିତି ମନ ଗୋଟେ ଚିଲ ସଦୃଶ୍ୟ। ଯଦି କାହାକୁ ଧରିଲ, ତମେ ଉଠେଇକି ଆଣିଲ, ମନ ଦ୍ୱାରା ଉଠେଇବ ନା, କଣ ହବ? ନା ଶାନ୍ତିରେ ରହିପାରିବ, ନା ଶୋଇପାରିବ, ନା ବସିପାରିବ। ଗୋଟେ ଜଙ୍ଗଲରେ ସାଧୁ ମହାତ୍ମା ଯାଉଥିଲେ, ତା ସହିତ ଜଣେ ତାର ପଟ ଶିଷ୍ୟ ଥିଲେ। ପଟ ଶିଷ୍ୟ ଯାଉ ଯାଉ ସେ ବାବା ଯିଏ ତାଙ୍କ ଗୁରୁ ଖାଲି ତତ୍ପର ହଉଛନ୍ତି, କନକନ ହଉଛନ୍ତି, ଖାଲି କହୁଛନ୍ତି ଶୀଘ୍ର ଆମେ ଗାଁ ପାଖରେ ପହଞ୍ଚିଯିବା। ଗାଁ କେତେ ବାଟ ଅଛି? ଆଉ ସବୁ ପଚାରୁଛନ୍ତି, ସମସ୍ତେ କହୁଛନ୍ତି ଗାଁ ଏ ଆଗରେ ଦେଖାଯାଉଛି।
ନା ସନ୍ଧ୍ୟା ହେଇଯିବ, ସନ୍ଧ୍ୟା ପୂର୍ବରୁ ଆମେ କେମିତି ଗାଁରେ ପହଞ୍ଚିଯିବା। ଶୀଘ୍ର ଜଙ୍ଗଲଟା ପାସ୍ କରିବା ନା। ଗୋଟେ ବୋଝଟି ପକେଇଛନ୍ତି ସେ ଗୁରୁ। ଶିଷ୍ୟ ଜାଣିପାରିଲା ଏ କାହିଁକି ଗୁରୁ ଏମିତି ହଉଛନ୍ତି, ବୁଝିଲେ। ସେ ଗୋଟେ ସୁନା ଇଟାଟି ପକେଇଥିଲା। ତେଣୁ ସୁନା ଇଟା ଦେଲେ ଗୁରୁ ଧରିକରି ବୁଲୁଛନ୍ତି ଯେମିତି ଶଙ୍ଖ ଚିଲ ମାଛ ଧରିଲା ଭଳିଆ। ତେଣୁ ମନ ଅସ୍ଥିର। ମନ ଅସ୍ଥିର ହଉଛି, ନା ବାଟରେ ଚାଲି ପାରୁଛି, ନା ନିର୍ଭୟ ହେଇପାରୁଛି, ନା ଖାଲି କହୁଛି କେମିତି ସନ୍ଧ୍ୟା ହେଇଯିବ, ଆମେ ଜଙ୍ଗଲ ପାସ୍ କରିବା, ନାହିଁ ତ ଗାଁ ନ ମିଳିଲେ ଆମକୁ ଜଙ୍ଗଲରେ ରହିବାକୁ ପଡ଼ି ଅସୁବିଧା ହବ। ଶିଷ୍ୟ ଜାଣିପାରିଲେ କାହିଁକି ଗୁରୁ ଆମର ଏମିତି ହଉଛନ୍ତି। ସେଠୁ ଗୋଟେ କୂଅ ପାଖରେ ପହଞ୍ଚିଲେ। କୂଅରେ ପାଣି ପିଇଲେ, କାଢ଼ିକିରି ଗୁରୁ ପାଣି ପିଇଲେ। ଏଇ ସମୟରେ ଝୁଲାଟି ତଳେ ରଖିଦେଇଥିଲେ। ସେଇଠୁ ଶିଷ୍ୟ ଜଣକ ଚାଲାକି ହେଇକି ସେ ଯେଉଁ ସୁନା ଇଟାଟାକୁ ତାକୁ ଫୋପାଡ଼ି ଦେଲା। ତା ବଦଳରେ ସେତିକି ଗୁଡ଼ା ପଥର ତା ଭିତରେ ପୁରେଇ ଦେଲା, ସେ ଝୁଲା ଭିତରେ। ସେଠୁ ଗୁରୁ ପୁଣି ପାଣି ପିଇ ସାରିଲା ପରେ ଗଲେ ଆଗକୁ। ପଚାରିଲେ ଆଉ କେତେ ବାଟ ଅଛି ଗାଁଟା? ଜଙ୍ଗଲ ପାରି ହେଇପାରୁନି, ବ୍ୟସ୍ତ ଅସ୍ତ ହଉଛନ୍ତି। ସେଠୁ ଶିଷ୍ୟ କହିଲେ ଆଉ ବ୍ୟସ୍ତ ହବାର କିଛି ନାହିଁ, ତୁମେ ଏବେ ନିଶ୍ଚିନ୍ତ ରୁହ। କିଛି ବାଟ ଆସିଲା ପରେ ଗୁରୁଙ୍କୁ କହିଲେ ତୁମେ ଯୋଉଥିପାଇଁ ଅସ୍ତବ୍ୟସ୍ତ ହଉଥିଲ ସେ ଅସ୍ତବ୍ୟସ୍ତ ହେବାର ଆଉ କିଛି କାରଣ ନାହିଁ, ମୁଁ ତାକୁ ଫୋପାଡ଼ି ଦେଇଛି। ଆଉ ସେଇ ବଦଳରେ ଗୋଟେ ପଥର ତା ଭିତରେ ପୁରେଇ ଦେଇଛି, ଦେଖନ୍ତୁ ଠିକ ଅଛି କି ନା। ସେଇଠୁ ଗୁରୁ ଜାଣିଲେ ଆଉ ଅସ୍ତବ୍ୟସ୍ତ ହେବାର କିଛି କାରଣ ନାହିଁ। କାରଣ ଯୋଉ ଜିନିଷ ପାଇଁ ଅସ୍ତବ୍ୟସ୍ତ ହଉଥିଲେ ଶୀଘ୍ର କେମିତି ସନ୍ଧ୍ୟା ଆସିଯାଉଛି, କେମିତି ପହଞ୍ଚିବା, ଗୋଟେ ଭଲ ଜାଗାରେ ପହଞ୍ଚିବା, ଆଉ ବ୍ୟସ୍ତ ହେବାର କିଛି ନାହିଁ। କହିଲେ ହଉ ଏଣିକି ରାତି ହଉ, କିଛି ଅସୁବିଧା ନାହିଁ। ବୁଝନ୍ତୁ କଥା। ତେଣୁ ତୁମେ ଯେତେ ଲୋଡ ନେଇକି ଚାଲିବ ମନ ସେତେ ଅସ୍ଥିର ହବ, ସେ ତମକୁ ସ୍ଥିର କରେଇଦେବନି। ସେ କେବେ ସ୍ଥିର କରେଇଦେବନି ତୁମକୁ। ତୁମେ ଶାନ୍ତ ନିଶ୍ଚିନ୍ତ ଆଉ ନିର୍ବିକାର ହୃଦୟରେ ଯଦି ସତ୍ୟରେ ଥିବ, ସତ କଥା କହୁଥିବ। ଦେଖନ୍ତୁ ଗୋଟେ ବ୍ୟକ୍ତି ଯଦି ସତ କହୁଥିବ, ମନ ଜାଣିଛି ତୁମେ ସତ କହୁଛ, ମନ ସେଇ ଭାବରେ ପ୍ଲାବିତ ହବ, ସେଇ ଭାବରେ ନିୟନ୍ତ୍ରିତ ହେଇଯାଇଥିବ। ସତ୍ୟର ଅଧିକ ଷ୍ଟ୍ରେନ୍ଥ ଅଛି, ମନ ଜାଣିଛି। ତେଣୁ ମନ ନିଶ୍ଚିନ୍ତ ହେଇକି ରହିଯିବ, ମନ କିଛି ହବନି, ସ୍ଥିର ଚିତ୍ତରେ ରହିବ। ମନକୁ କଣ୍ଟ୍ରୋଲ କରିବାକୁ ହେଲେ ଗୋଟେ ବଡ଼ ବାଟ ହଉଛି ସତ୍ୟ। ସତ୍ୟର ସିଦ୍ଧାନ୍ତ ରୁହ, ସତ୍ୟଂ ବଦ, ସତ କଥା କୁହ, ତାହେଲେ ମନ ନିୟନ୍ତ୍ରିତ ହବ। ମନ ଏକ୍ଜାକ୍ଟ ନିୟନ୍ତ୍ରିତ ହେଇକି ରହିବ, ସିଏ ନିର୍ଭୟ ହେଇଯିବ ମନଟା। ହିଂସା, କ୍ରୋଧ, ଲୋଭ ଏସବୁ ମନର ଘାତକ। ଯେତେ ଶୂନ୍ୟରେ ରହିବ, ଯେତେ ଖାଲି କରିବ ବୁଜୁଳି ଭାବନା, ଯେତେ ଖାଲି ରହିବ ସେତେ ମନ ନିଶ୍ଚିନ୍ତ ରହିବ। ମନକୁ ଯେତେ, ମନ ତ ଲୋଭ ଶକ୍ତ, ମନ ତୁମକୁ ନେଇଯିବ ନା ଲୋଭ ଆଡକୁ, ସଦାବେଳେ ନେଇଯିବ। ତୁମେ ଯେତେବେଳେ ଖାଲି କରିଦବ ମନ ସ୍ଥିର ହବ, ନିଶ୍ଚିନ୍ତ ହବ। ଆଉ ଗୋଟେ ବାଟ ହଉଛି ମନକୁ ରୋଧ କରିବା ପାଇଁ ବଡ଼ ବାଟ ହଉଛି ବୈରାଗ୍ୟ। ଯେତେ ବୈରାଗ୍ୟ ଆଣିବ ମନ ସେଇଥିରେ, ତାମାନେ ତୁମେ ଯାହା ହବ ମନ ସେୟା ହବ। ମନ ତୁମକୁ ଚାକର ନା, ସିଏ ତମ କିଛି କରିପାରିବନି, କିନ୍ତୁ ଫୁସଳେଇବ, ତମକୁ ନବା ପାଇଁ ଯୋଜନା କରିବ। ତମେ ଯଦି ଅଜ୍ଞ ଅଛ, ମନ ବିଜ୍ଞ ଭାବିବ, ମୁଁ ତାକୁ ଯାହା ନିୟନ୍ତ୍ରଣ କରି ସେ ନିୟନ୍ତ୍ରିତ ହବ। ଆଉ ତୁମେ ଯେତେବେଳେ ଜ୍ଞାନ ସମ୍ପନ୍ନ ହେଇଯିବ, ମନଟା ସେଇ ସ୍ତରରେ ରହିବ, ଡରିଯିବ ମନ। ମନ ଡରିଯିବ ତମକୁ ସଦା। ଷ୍ଟ୍ରେଟ୍ ୱାର୍ଡ କୁହ ମନକୁ ବେଳେ ବେଳେ, ଏ କାମ କରିବା ମୋର ଉଚିତ ନାହିଁ। ମନ ସ୍ଥିର ହେଇଯିବ, ଆଉ କେବେ ବି ତୁମକୁ ସୁଯୋଗ ସୃଷ୍ଟି କରିବନି। ମନ କେବେ ସୁଯୋଗ ସୃଷ୍ଟି କରିବନି ତୁମକୁ। ମନ ସବୁ ରସ ଯୁକ୍ତ ଅଛି। ମନ ପାଖରେ ଧନର ଆଶା ଅଛି, ପ୍ରେମର ଆଶା ଅଛି,
ଅହଙ୍କାର ଆଶା ଅଛି, ଲୋଭର ଆଶା ଅଛି, ସବୁ ଗୁଣ ସମ୍ପନ୍ନ ମନ ଭିତରେ ଅଛି। ମନ ତମକୁ ସିଆଡକୁ ସିଆଡକୁ ନେଇଯିବ। ମନ ଏଭଳି ଏକ ବସ୍ତୁ, ଏଭଳି ଏକ କଣିକାରେ ନିର୍ମିତ ହେଇଛି ମନ, ତୁମକୁ କହିଲେନି ରାହୁ ସଦୃଶ, ସେ ବାହାରକୁ ଟାଣି ଟାଣି ତୁମକୁ ନେଇଯିବ। ଘରେ ବସିଛ, ଘୋଷାରି ଆଣିବ ବାହାରକୁ, ବାହାରକୁ ଯିବ। ବସିଛୁ କଣ? ଦେଖନ୍ତୁ, ଗୋଟେ ପ୍ରାକ୍ଟିକାଲ କଥା ମୁଁ କହୁଛି, ତୁମେ କେତେ କେତେ ବିପଦ ଭିତରେ ଥିବ, ବେଳେ ବେଳେ ବସିଯିବା ଆସିକି ସ୍ଥିର ହେଇକି। ଏଇ ତ ଏବେ ଜଣେ ଫୋନ କରିଥିଲେ ଏଇ 2-4 ଦିନ ତଳେ, କହିଲେ ବାବା ମୁଁ ଅସ୍ଥିର, ଅସ୍ଥିର ପୁରା ବିଚଳିତ, ଛାତି ଧଡ଼ ଧଡ଼ ହଉଛି। ଗୋଟେ ଝିଅଟା, ବୋହୁଟା, ଛାତି ଧଡ଼ ଧଡ଼ ହଉଛି। କେତେବେଳେ ମୋ ହୃଦୟ ମାନେ ପ୍ରାଣ ପଳେଇବ ମୁଁ ଜାଣିପାରୁନି। ଆଜି ମାନେ ଛାତିର ସବୁ ଜାଗାରେ ଧଡ଼ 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 କରୁଛି। ପବନର ଖେଳ। ସେ ନିଶ୍ଚିନ୍ତ ରହିପାରିବ କି? ମୁଁ କହିଲି ଗୋଟେ ମାୟା, ମାୟାର ମନ ମାୟା ଯୁକ୍ତ ହେଇଛି। ତୁମେ ଯୋଉ ଭାବୁଛ ତା ଭିତରେ ହଁ ଅବଶ୍ୟ କିଛି ଅଛି, ଥଣ୍ଡା ଅଛି, କଫ ଅଛି। କଫ ଗୁଡ଼ା ଆମେ ଦେଖିଲୁ ସିଟା ପଡ଼ିଗଲାଣି ତା ବଡି ଭିତରେ, ସେଇଥିପାଇଁ ସେ ଧଡ଼ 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 କରୁଛି। କଫ ବାହାରିବ ସାଧନ କଲେ, ଏୟାର ଯାଉନି। ଅଗ୍ନି ସଂଯୋଗ ନହେଲେ କଫ ତରଳିବ କେମିତି? ତେଣୁ ଅଗ୍ନିର ଅଭାବ ରହିଛି। ମନ ତ ଅନ୍ଧ ତା ଭିତରେ ଅଛି। ମନ କଣ ଜାଣିବ ଧଡ଼ ଧଡ଼ କରୁଛି? ଭୟ ଶୂନ୍ୟ ନାହିଁ, ଭୟଯୁକ୍ତ ହେଇକି ରହିଛି ମନ ସେଠି। ଏଠି ସେମିତି ମନ କଣ ନା, ମନ ତୁମକୁ ବାରମ୍ବାର ବାରମ୍ବାର ଭୟ ସୃଷ୍ଟି କରିବ। ତୁମେ କେମିତି ନିର୍ଭୟ ହବ? ମନଠାରୁ କେମିତି ନିର୍ଭୟ ତୁମେ ହବ? ମନକୁ ବୁଦ୍ଧିରେ ବା ତୁମର ଜ୍ଞାନରେ ସଚେତନ କରାଇବ। ସଚେତନ କରାଅ ମନକୁ ସଦାବେଳେ, ଯେ ତୋ ଦ୍ୱାରା ମୁଁ କିଛି କରିବିନି, ମୋ ଦ୍ୱାରା ମୁଁ କରିବି। ତାହେଲେ ମନ ସାଇଲେଣ୍ଟ ହବ। ଦେଖନ୍ତୁ, ପ୍ରାକ୍ଟିକାଲ କଥା କହୁଛି, ତୁମେ ଯଦି ବୁଦ୍ଧିରେ ଜ୍ଞାନରେ ମନକୁ ସଚେତନ କରାଇବ ବାରମ୍ବାର, ଯେ ତୋ ପଥରେ ମୁଁ ଚାଲିବି ନାହିଁ। ୟୁର ଭଏସ୍ ଇଜ ନଟ୍ ମାଇ ଭଏସ୍, ତାକୁ କହିବ। ଆଗରୁ କଣ ଥିଲା ନା, ୟୁର ଭଏସ୍ ଇଜ ମାଇ ଭଏସ୍, ୟୁର ଚଏସ୍ ଇଜ ମାଇ ଚଏସ୍, ୟୁର ବଡି ଇଜ ମାଇ ବଡି। ସବୁ ଯାକ ତୁମେ ମିଶି ଯାଇଥିଲ ମନ ସହିତ। ୟୁର ପ୍ଲାନିଂ ଇଜ ମାଇ ପ୍ଲାନିଂ, ତା ପ୍ଲାନିଂ ରେ ତୁମେ ଚାଲୁଥିବ। ଏବେ ତାକୁ ଷ୍ଟ୍ରେଟ୍ କୁହ, ତୋ ପ୍ଲାନିଂ ରେ ମୁଁ ଯିବିନି। ମୁଁ ସ୍ୱତନ୍ତ୍ର, ମୋ ବୁଦ୍ଧିରେ ମୁଁ ଚାଲିବି। ମନ ତ ଅଛି ତୁମ ପାଖରେ ନା, ଶୁଣୁଛି ନା ନାହିଁ? ମନ ଶୁଣିବ, ତମ ଡିସିସନକୁ ସେ ଅପେକ୍ଷା କରିବ ମନ। ତେଣୁ ସେ ଯେତେ ହାର୍ଡ ଡିସିସନ ତୁମେ ନେବ, ଯେ ମନ ତୁମ କଥାରେ ବା ତୁମ କଥାରେ ମନକୁ ତୁମେ ନିୟନ୍ତ୍ରଣ କରିବ। ମନ କଥାରେ ତୁମେ ନାହ। ସିଏ ଜାଣିଯିବ ତୁମେ ଯୋଉ ଦଲିଲ ତିଆରି କଲ, ସେ ଦଲିଲ ତାକୁ ଦେଖିବ ସଦାବେଳେ। ମନ ସେଇଠି ଅଛି ନା, ସେ ଗୋଟେ ଅଫିସର ବା ପିଏ, ସେ ନମସ୍କାର କରିବ ତୁମକୁ। କାହିଁକିନା ଯୋଉ ଦଲିଲ ଧରିକି ସିଏ ନଚଉଥିଲା ତୁମକୁ, ତୁମେ ଆଉ ଗୋଟେ ନୂଆ ଦଲିଲ ଧରିକି ତାକୁ ଦେଖେଇବ। ଦେଖ, ତୁ ମୋର ପ୍ରଜା, ତୁ ମୋର ଚାକର, ମୁଁ ତୋର ଅଫିସର, ମୁଁ ଯାହା କହିବି ତୁ ମାନିବ। ସିଏ ହାତ ଯୋଡ଼ିବ, ଅବଶ୍ୟ ଯୋଡ଼ିବ। ଆଉ ତୁମକୁ ଭୟ ଦେଖେଇବନି, ଲୋଭ ଦେଖେଇବନି, କ୍ରୋଧ ଦେଖେଇବନି, ଅହଙ୍କାର ପୁରୁଷ ବୋଲି ମାନେ ବିବେଚନା କରିବନି, ରାଜା ବୋଲି ସେ କହୁଥିଲା ସେ କହିବନି। ତୁମେ ଥରେ ମନ ତ ଜାଣିନ, ମନକୁ ଓଭରକମ୍ କର। ଦେଖ, ମନ କୋଉଠି ରହିବ? ଯୋଉଠି ମାୟା ଅଛି ମନ ସେଇଠି ଅଛି।
ମରିଚିକା ଯୋଉଠି ଅଛି ସେଠି ମନ ଅଛି। ମନ ଦେଖନ୍ତୁ ତୁମକୁ ଟାଣି ନେଇଯାଏ। ଗୋଟେ ପରିରାଇଜ ଗୋଟେ ଛୁଆଟି ଦିନେ ସ୍ୱର୍ଗକୁ ପଳେଇ ଯାଇଛି, ପରିରାଇଜ ସେ ଦେଖୁଛି ସବୁ ଯାକ ଆନନ୍ଦ ଲାଗୁଛି। ଆଉ ସୁନାର ଜଣେ କିଏ ହସୁଛି ଆଗରେ, ଗୋଟେ ସୁନ୍ଦର ଦେବତା କନ୍ୟା, ଟଙ୍କା ଖାଦ୍ୟ ଲୋଭ ସବୁର ଗଛ ଧରିକି ସେ ଛିଡା ହେଇଛି ଆଗରେ। ଏ ପିଲାଟି ହଠାତ୍ ସ୍ୱପ୍ନରେ ହଉ ବା ବାସ୍ତବରେ ହଉ ପଳେଇ ଯାଇଛି ସ୍ୱର୍ଗକୁ। ସେ ଦେଖୁଛି ଆଗରେ ଗୋଟେ ପରୀ, ଆଗରେ ଗୋଟେ ପରୀ ମାନେ ଦେବତା, ସେ ସବୁର ଧରିକିରି ଛିଡା ହେଇଛି, ଡାକୁଛି ଆ ଏଠି। ଇଏ ସେଠି ଗଲା ପରେ ପୁଣି ଦୂରକୁ ପଳେଇ ଯାଉଛି, ପୁଣି ସେଠି ଡାକିଲା ବେଳେ ଆହୁରି ଦୂରକୁ ପଳେଇ ଯାଉଛି। ଏମିତି ପିଲାଟି ହାରାସ ହେଇଯାଇଛି, ଶେଷରେ କିଛି ପାଇନି। ମନ ସେମିତି ମନ ତୁମକୁ ଦେଖଉଛି ଆଗରେ, ଆ ବିରାଟ କୋଠାଟି କର, ଜମି କେତେ ଏକର କିଣିଦେ, ବସ୍ ନାହିଁ ତ 2-4ଟା ବସ୍ ବାହାର କରିଦେ, ଗାଡି ଟ୍ରକ୍ ଟ୍ରାକ୍ଟର 407 ଟ୍ରକ୍ ଜିପ୍ ସବୁ କାଢିଦେ, ତାହେଲେ ତୋତେ ଏ ସଂସାର ପରିଚିତ କରିବ ନା ତୁ ବଡ ବୋଲି। ତୁମର ତ ଇଗୋ ଥିଲା, ତୁମର ତ ଅହଙ୍କାର ଥିଲା, ତୁମର ତ ଲୋଭ ଥିଲା, ମନ କଥାରେ ଡେଇଁ ପଡିଲ। ଦେଖନ୍ତୁ କେତେ କେତେ ଆଜି 40 ଲକ୍ଷ ଟଙ୍କା ଜଣେ ହେଇ ଲଗେଇ ଦେଇକି ବସ, 40 ଲକ୍ଷ ଟଙ୍କା ଉଡିଗଲା। ସେୟାର ମାର୍କେଟ ନା କୋଉଠି ଲଗେଇଥିଲା, ଉଡିଗଲା। ହାରାସ ଯୋଉ ଖେଳୁଛନ୍ତି ଏବେ ସବୁ ଗେମ୍, ଏଠି ନେଲା କିଏ ସେ 40 ଲକ୍ଷ ଟଙ୍କା ମାଇନସ୍ କରିତା ପରେ ଲୋଭ। ପରଦିନ ଆସିକି କାନ୍ଦୁଥିଲା ଭୋ ଭୋ, କହିଲା ବାବା କଣ କରିବି ଟିକେ କୁହନ୍ତୁ। ମୁଁ କହିଲି ତା ପୂର୍ବରୁ ତ ମତେ ପଚାରୁନଥିଲା କଣ କରିବି, ତୁମକୁ ଗେମ୍ ଖେଳିବା ପାଇଁ କିଏ କହୁଥିଲା? ତମେ ତ ମନ ବୁଦ୍ଧିରେ ପଳେଇଲ, ମନ ତମକୁ ଡାକି ନେଇଗଲା। ଆଜି ଆଜି ଛୋଟ ଅଛୁ, କାଲି ତ ବଡ ଲୋକ ହେଇଯିବ ନା, ଆସ ଖେଳ। ଖେଳିଲ, ମନ ତମକୁ ଗେମିଂ କରିଦେଲା, ଗେମରେ ପୁରେଇକି ହାରାସ କରିଦେଲା। ମନର କହିଲେନି ମାୟା ରୂପ ଅଛି, ଅପେକ୍ଷାର ରୂପ ଅଛି। ଅପେକ୍ଷା ମାନେ ତୁମ ଅପେକ୍ଷା ଆଉ କିଏ ଅଧିକା ହେଇଗଲା, ମନ ସେଇଠି ମିଡିଏଟର କରିବ, ମନ ସେଇଠି ମାମଲତ କରିବ। ଅପେକ୍ଷାର ସ୍ୱାଦ ଦେଖ, କହିବ ଆସି ଦେଖ ତୋ ଅପେକ୍ଷା ସେ ବଡ ହେଇଗଲାଣି। ये जो इंधन, ये जो परामर्श, ये किए दब? मन दब तुम। देख तो अपेक्षा से केते उच्च, तो अपेक्षा से चाकरी कर, तो अपेक्षा से दरमा पाउछ अधिक, तो अपेक्षा ता घरटी भल। ये जो अपेक्षार सूत्रटा, अपेक्षार कला भाव भाषा, तुम भितर अग्नि संयोग करियो किए ना मन। मन तुमको दिन राति बुझेब, फसिल कहनी बंधन आ कारणर मुख्य कारण हूँ मन। बंधन करदेव, तुम बांधि पकेब, आरेस्ट करे पकेब बेले बेले मन, तो जानी से मन चुप हो बस, आरेस्ट हो तुम तार कौन हो, आरेस्ट है कह अपेक्षा कर, जामिन आसो नहीं जाऊ तुझे। बुझे एबे गोटे केस रे फसैछन जने लोक थाना रे, ताको अरेस्ट करी पठेला, जामिन रे आसिला। अरेस्ट करी पठेबार कारण होची तारे माने रिलेटेड पुलिस रे अछि, दलगत समाज को नेकी से अरेस्ट करी देती, माने पठे देती। ये केस करिया जाइछि, ताको ही पठेला फॉरवर्ड करी, तापर पचारला बेलू रिलेशन हम से व्यक्ति की पुलिस, अरे आमु कौन आम जाइलु केस करने, आमु कौन फॉरवर्ड कल बेल, आम बेल रे आसिलु ना, बेल रे आसंती पैसा देकर आसंती कि ये गोटे साधारण कथा। सी कह रिलेटिव, ये जो रिलेटिवटा मन रूप में आसला कि नहीं, देख मनटा क्या रूप में आसे तुमको परामर्श दब,
तार एते प्लान तार बंधु बांधव अच्छा मनर बुझे देखो तुम गाँव में जब स्टडी कर देखिए सबू जाक कलह प्रकृति लोक गोटे आड़े थे सी मिसीजे संगठन एते सुरक्षित आउ एते मार्जित से गोटे सेकेंड रे सब मिसीजे सला सुतरा कर लांचुआ मिछुआ राजधानी अति मिछर सर्वोच्च स्थान अच्छा से व्यक्ति गोटे कैटेगरी आ सत कहते लोक तुमको संगठित कर रखापी बहुत कष्ट तुम एक से तुम विरुद्ध सृष्टि करेंगे षड्यंत्र से एकत्रित हाँपाई ये सब मनर खेल मन संगठित करदेव ता संगठन पार अच्छी तुम विरुद्ध स्टैंड कर तेणु जिते सबूर रहस्य जान मन सबूर डायनामिक रोल कर सब क्षेत्र आसिक तुम्हें तुमको निजे विजय करा पड़ा तुम ऊपर पर को विजय करने कहनी निज ऊपर विजय कर निज मन को विजय कर ताहले विजयर झंडा तुम्हें स्वाद चाखी पार बुझंतु भल कथा तुमको विजय हवा को अच्छी तो विजय निज ऊपर कर मन मन ऊपर तुम्हें रुह मन कथा मान ना मन ही तुमर मुख्य शत्रु आउ मुख्य मित्र मध्य मन ताको तुम्हें जो बाटर नब से बाटर जीव तार चाल सहित तुम चाल मिसाओ तुम्हें जोग करिया को अच्छी तो मन आसीबो तुम पाखु ना मेन फाइटर हिसाब से आसीबो स्ट्रेट फॉरवर्ड होकर आसीबो मन चाल बिछे दो कौन था चाल को जोग करुचे एत दिन है कौटी जाकि कौन गोटे आडमिशन कलु एठी बसी कौन ओंकार सृष्टि कलु आम कथा तो मानुनु आम तो शोई पकाउलु उठाऊलु चलुलु बसुलु हसुलु आ कौन किसी होनु कौन राति उठी ओंकार कलु किए ओंकार कर कौन है तोते से गुरु कहते कौन करू ना समाधि हब किए समाधि है ये मनर चाल ना तुमको फुसड़ किए समाधि है हे अमक तो जोग करथला छाड़ देगिरी होई समक जोग करथला तम आगुरु एही रोगग्रस्त तोते किए से प्लान देला जोग करिया पे राति अधरू उठिउ केते सुंदर निद होउथला केते सुंदर बिंछन थिला रेजे घोड़े पड़थलु सकाळ उठथलु सूर्य उदय हेले तू उदय होतलु तोते किए छटपट हवा कहला राति 3टा रे उठ हा उठ कर कार कोन हे जो तोर किछ हो मन तुमको माया रूप में बुझेबा आसिक तू तो भयाल लोक तू उठू केमती झाड़ा जीव केमती तो कह उठिक झाड़ा जाए एमती आसूची कंप्लेन देख केते गुड़े लोक कहते आज्ञा सब मोर ठीक अच्छे कि झाड़ा जावाई मोर डर मार्च केते बाट जीवी झाड़ा बोले जाओ लंठन नहीं जाओ लंठन नहीं टॉर्च नहीं जाओ आम जमी जाऊ साइकेल नहीं जाऊ काले भूत आसो लुहा खंड अच्छे मोर भी प्रथम से दशा होता मन मत भय सृष्टि कर एकुटिया अर्धरात्रि केमती उठबू केम जीव तू तो सका उठी पारुन सूर्य उदय हेले उठू एने केमती उठू किंतु मोर संस्कार एते स्ट्रॉन्ग थिला रोगग्रस्त एते भयंकर थिला से मन कथा बुझुले भी बुझी पार नथिला मत उठे पड़ो मुझे जानती आ शेष रास्ता थिला जोग नल मरजीवी यूरिन बंद हो जाए से मनर काम आ चालटा काम कलानी जदि रोगग्रस्त न था मन कथार भी मु परिचालित होता बाध्य होता तेणु छोट छोट रोग जार अच्छे थंडा काश ज्वर आंठु गंठि बिंधा गैस डायबिटीज छोट छोट रोग है
ଏଥିରେ ମନ କଥାରେ ସେମାନେ ପରିଚାଳିତ ହେଇଥିବା ସ୍ୱାଭାବିକ। ବଡ଼ ରୋଗ ଯଦି ଅଛି ତାହେଲେ ମନ କଥା ଶୁଣିପାରିବେନି, ଉଠିବେ ନା ମୁଁ ଉଠିବି, ନା ମୁଁ ତ ଉଠିବାକୁ ପଡ଼ିବ, ଉଠାଅ ଗାଣ୍ଡି ବଜାଉ, ତମକୁ ଉଠେଇବ, ଶରୀରକୁ ଉଠେଇବ, ନିୟନ୍ତ୍ରଣ କରିବ, ଚାଲିବ। ଏଠି ମନର ଚାଲ ଆଉ କାମ କରିବ। ଆଉ ଗୋଟେ ଚାଲ କ'ଣ ମନର ନା ଚାକିରି ଖଣ୍ଡେ କର। ଯୋଗ କଲେ କ'ଣ ଚାକିରି ପଇସା ମିଳିବ ତ? କହ, ଯୋଗ କଲେ ଶୂନ୍ୟକୁ ବସିବୁ, ଧ୍ୟାନ କରିବୁ, ସେଥିରେ କ'ଣ ଫଳିବ? ଯେ କାମ କର, ଚାକିରି କର, ଖୋଜ। ଏତେ ପାଠ ପଢିଛୁ ଏତେ ପାଠ ପଢିଛୁ, ପୁଣି କା ଦ୍ୱାରା ବୁଝେଇବା ଆସିକିରି? ମନ କୌଣସି ରିଲେଟିଭ ଦ୍ୱାରା ତମକୁ ତାଗିଦ କରିବା ଆଣି, ବାପା ରୂପରେ ହଉ, ମା ରୂପରେ ହଉ, ସ୍ତ୍ରୀ ରୂପରେ ହଉ, ସ୍ତ୍ରୀର ବାପା ରୂପରେ ହଉ, ବୁଝିଲେ? ତମ ଶ୍ୱଶୁର, ତମ ଶାଶୁ, ତୁମର ଶାଳୀ ବା ତୁମର ମଉସା, ପିଇସି, ମାଉସୀ, ମାମୁଁ, ମାଇଁ, କାହା ରୂପରେ ମନ ତାଙ୍କୁ ଯିଏ ସେଇ କଳାରେ ବଶୀଭୂତ ଥିବ ତାକୁ ମନ ବୁଝେଇକି ତୁମକୁ ଆସିକି ତାଗିଦ କରିବ, ଭଙ୍ଗ କରିବା ପାଇଁ ତୁମ ଯୋଗ ଶକ୍ତି। କହନ୍ତୁନି ଇନ୍ଦ୍ରିୟ, ତୁମେ ସାଧନ କଲେ ଇନ୍ଦ୍ରିୟ ଯାଇକିରି ନଷ୍ଟ କରିବ। ଇନ୍ଦ୍ରିୟ ନଷ୍ଟ ନୁହେଁ, ଇନ୍ଦ୍ରିୟ ମାନେ ନଷ୍ଟ କରିବେ। ତମ ସାଧନକୁ ଭ୍ରଷ୍ଟ କରିବା ମାନେ ଇନ୍ଦ୍ରିୟ ମାନେ ଆସିବେ ମନ ରୂପରେ। ମନରେ ଏସବୁ ଚାଲ। ସେଥିପାଇଁ କୁହାଯାଇଛି ତାର ମୁଖ୍ୟ ଉତ୍ପାଟନ କରିବ ମନକୁ ଯଦି ଷ୍ଟ୍ରଙ୍ଗ ଡିଟରମିନେସନ, ଦୃଢ଼ ନିଷ୍ପତ୍ତି ନେବ। ମୁଁ ସାଧନ କରିବି। ମୁଁ ଆସିଛି କାହିଁକି? ମୁଁ ତ ଆସିନି ଆଳୁ ବେପାର କରିବା ପାଇଁ, ମୁଁ ତ ଆସିନି ଟ୍ରକ୍ ଚଲେଇବା ପାଇଁ, ମୁଁ ତ ଆସିନି ବ୍ରାହ୍ମଣ ହେଇକି ପୂଜା କରିବା ପାଇଁ ମନ୍ଦିରରେ, ମୁଁ ତ ଆସିନି ନର୍ଦ୍ଦମା ସଫା କରିବା ପାଇଁ, ମୁଁ ଆସିନି ମିନିଷ୍ଟର ହେବା ପାଇଁ, ମୁଁ ଆସିନି ସାଇଣ୍ଟିଷ୍ଟ ହେବା ପାଇଁ, ମୁଁ ଆସିନି ପିଅନ ହେବା ପାଇଁ, ମୁଁ ଆସିନି କୃଷି କାମ କରିବା ପାଇଁ। ଏଗୁଡ଼ା ଆବଶ୍ୟକ କିନ୍ତୁ ଲକ୍ଷ୍ୟ ନୁହେଁ। ମନେ ରଖୁନ, ଡିଫରେନ୍ସ, କର୍ମର ଡିଫରେନ୍ସ ହେଉଛି ଏଗୁଡ଼ା ଆବଶ୍ୟକ ଅଛି, ମନା କରୁନ, କିନ୍ତୁ ଲକ୍ଷ୍ୟ ନୁହେଁ। ଲକ୍ଷ୍ୟ ଏବଂ ଆବଶ୍ୟକ ଭିତରେ ଆକାଶ ପାତାଳ ତଫାତ। ଲକ୍ଷ୍ୟ କ'ଣ? ଏଗୁଡ଼ା ସବୁ କରି କରି କୃଷି କାମ କରିବା ବହୁତ ଗୋଟେ ମହତ୍ୱପୂର୍ଣ୍ଣ କାମ। ଏଗୁଡ଼ା କରିବା ଆବଶ୍ୟକତା ଅଛି କିନ୍ତୁ ଲକ୍ଷ୍ୟ ନୁହେଁ। ଲକ୍ଷ୍ୟରେ ତୁମେ ସ୍ଥିର କର, ମୁଁ କୋଉଠି ପହଞ୍ଚିବି, ଏଇ କାମ କରୁ କରୁ ମୁଁ ସେଠି ପହଞ୍ଚିବାର ଅଛି। ମୋର ହାଇକୋର୍ଟ ଯିବାର ଅଛି, ଠିକ ଅଛି, ତୁମେ ଯାଇ ହୋଟେଲରେ ବସିବ, ଲାଭ କ'ଣ ଅଛି? ଲକ୍ଷ୍ୟ ହେଉଛି ହାଇକୋର୍ଟ ଯିବା, ଆଉ ମିଲ୍ ଖାଇବା ହୋଟେଲରେ ହେଉଛି ଆବଶ୍ୟକ। ତୁମେ ଯଦି ସବୁଦିନ କେସ୍ କରିବ, ମିଲ୍ ଖାଇକିରି ଆସିବ ଯାଇ ହାଇକୋର୍ଟ, ବାର ଆସୋସିଏସନରେ ବା ଯୋଉଠି ହୋଟେଲ ଅଛି, ଲାଭ କ'ଣ ଅଛି? ତୁମ ଫାଇଲ ଯିବ ହାଇକୋର୍ଟ। ଯୋଉ ଲକ୍ଷ୍ୟରେ ଆସିଥିଲ, ଯୋଉ ଲକ୍ଷ୍ୟରେ ସେଠିକି ଯାଇଥିଲ, ସେ ଲକ୍ଷ୍ୟ ତ କ'ଣ ସେଇଠି ରହିଗଲା ନା? ତେଣୁ ଯଦି ଲକ୍ଷ୍ୟ ସ୍ଥିର ଅଛି, ଲକ୍ଷ୍ୟରେ ପହଞ୍ଚିବା ପାଇଁ ତୁମର ଦୃଢ଼ ସଂକଳ୍ପ ଅଛି, ଭାବନା ଅଛି, ତାହେଲେ ସେ କାମଟାକୁ ମୁଖ୍ୟ ରଖି ଆଉ ସବୁ ଯାକ କାମ କର, କିନ୍ତୁ ସେ କାମ ସହିତ ମାନେ ଲକ୍ଷ୍ୟ କାମ ସହିତ ଆକୁ ବିଚ୍ୟୁତ କରି ରଖ। ମୁଁ ଲକ୍ଷ୍ୟରେ ସେଠି ପହଞ୍ଚିବି କିନ୍ତୁ ଏ କାମ ଅବଶ୍ୟ ହବ, ହେଇଯାଉ, କିଛି ନାହିଁ। ଆଉ ଅଟକିଲେ କ'ଣ ହବ ବାଟରେ? କେବଳ ଦୃଢ଼ ନିଷ୍ପତ୍ତି ନେଇଯାଉ, ମୁଁ ପହଞ୍ଚିବି ସେଠି, ମୋର ସ୍ୱରୂପ ଦର୍ଶନ କରିବି। ତୋର ଆରେ ତୁମ ରୂପଟା ବା ତୁମ ଭିତରେ ଅଛି, ତୁମେ ଜାଣୁନ? ତୁମେ ଶବକୁ ଧରି ବଉଛ, ତୁମ ଶରୀରଟା ଶବ ନୁହେଁ କି? ଏବେ ନୁହେଁ, କେବେ ହେଇଯିବ କି ନାହିଁ? ଏନା ଶିବ, ତାପରେ ଶବ ହବ। ତୁମେ ଶବକୁ ଧରିକିରି ବହୁଛ, ମନେ ରଖ, ଏ ଶରୀରଟା ଶବ, ତୁମେ ତା ଭିତରେ ଅଛ। ତୁମେ ଆସିଛ ତୁମ ରୂପକୁ ଦର୍ଶନ କରିବା ପାଇଁ, ଏ ଶରୀର ମାଧ୍ୟମରେ ରୂପ ଦର୍ଶନ କରିବ, କିନ୍ତୁ ଭୁଲି ଯାଇଛ ଆର ମୁଖ୍ୟ ଡାଇନାମିକ ରୋଲ କିଏ କରିଛି ନା ମନ। ମନ ତୁମକୁ ହଟେଇ ଦେଇଛି ସ୍ୱରୂପରୁ। ମନ ହଟି ଯାଇଛି ନା, ମନ ଏକ ରୂପ ଧରିକି ତୁମକୁ ନଚାଉଛି, ମାୟା ରୂପରେ ଅଛି,
तुम शरीर को जदि किए विच्छिन्न करें तुम रूप ठारू सी हूँ मन। आउरी कथा है शुण रे बाबू, मन स्थिर कले सब पाइबू। किए लिखिछन महापुरुष जान, मन को स्थिर कले सब पाइबू। सही मन माया रूप में थिले भी सही मन को जिते एकत्रित करिवो, दुख संजोग वियोगं जिते मन चारिआड बुलुची तुमको फेरे आनी गोटे जाए रखियो निया बाहर। देख जबकाच देखी जबकाच एकत्रित करदेव सब रश्मि की सूर्य रश्मि अल्प डिस्टेंस देख जो पॉइंट करे निया जल। मन सेमती मन चारिआड बिछाड़ित हो बुलुची खाली एकत्रित कर लगे दे गोटे जगह से रोगरे हो भोगरे हो जोगरे हो जो हो सी जाड़ जाओ। मन को खाली देखो तुम्हें जो सक्सेस हमारे गोटे बड़ क्वालिटी होती गुण होती बहुत गुप्त कथा ये मुझे कहू जाऊँगी सफलतार कथा जे मन को गोटे जगह लगाओ, जो जगह लगाओ सेटा सक्सेस हो। आउ कोठी लगेबनी कम्प्लीमेंटारी कोठी लगेबनी से जगह लगेब। धरा जाओ तुम रोग हो तुम्हें सदाले भाव मो रोगटा ठीक हो जाओ, मन रखिब से देखियो से जगहटा उपशम हवा लगे कहीं सब जंग मनटा एक हो गला गोटे जगह ये जिनस मोर दरकार से जिनस सेमती समाधि हवा चाहूँ मन लगे दियो समाधि हो असंभव किसी नुह। एकत्रित कले जमती अग्नि सूर्य रश्मिटा निया जलुची सेमती एकत्रित मन को जो लगे दब गोटे जगह बस से काम हम ही हम ही आम आवश्यक स्थले केते गुडे लाइट योग प्रयोग करा कही तो होनी से सिक्रेट कथा गुरा सम्यक धारणा दौर से लाइट कौट आसला लाइट कौट आसला से एक माने मनर एकाग्रतार आसी संपूर्ण भाव कह गले तुम मन को एकत्रित करके जो लाइट बाहर कर जो शक्ति बाहर कर जो पावर उत्स बाहर कर मनर एकाग्रतार स्वरूप ब्रह्म मन एकाग्रता हवा ही ब्रह्म स्वरूप हो ब्रह्मर रूप धारण कल जो चित्त वृत्ति निरोध करने अर्थ मन को निरोध कल तार वृत्ति समूह को निरोध कल चित्त हो गला। चित्त माने मनर एकाग्रता अवस्था आ चित्त जो चित्त हो गला सी जोग कर सब कम लगे पार मन सब लगे मन विनियोग करने सीख एकत्रित करने सीख ताहले मन पुष्ट हम बुझंत कथा ताहले मन पुष्ट हम जमती गोटे काउरिया अच्छे आउ 1000टा काउरिया आने बांधी दब ताको भांगिया कष्ट हम गोटे काउरिया भांगिया सहज किंतु 100टा काउरिया 1000टा काउरिया भांगिया बहुत कष्ट भांगी पार भांगी पार सेमती मन जो भिन्न भिन्न पैटर्न अच्छी माने रास्तार अच्छी एकठा करवा संग्रह करवा गोटे जगह रखा आम कहीं कौन चक्र भेदन तुम देखिपर जो चक्र साधन कर चक्र देखिपर अवश्य फास्ट कला हेनी किसी दिन पर देखिपर केमती देख ना पूर्ण एकाग्रतार सहित जदि मन से रखी से चक्र पृथ्वी तो अनेक कोटि कोटि अबुर्ध अबुर्ध स्थान अच्छे पृथ्वी आ मनर से स्थान में बसबार योग्यता अच्छे एकाथर बहुत स्थान से बसीज तुम्हें टाणी आण मन मन टाणी नहीं बेले बेले मन तुमको टाणी नहीं
क्रिकेट खेल भीतर को नहीं जीव आंब बगीचा भीतर को नहीं जीव फसल कियारी के नहीं जीव विभिन्न क्षेत्र को मन टाणी नहीं जीव तुम्हें ताको टाणी आने चक्र रख जो चक्र बहुत पुष्ट हम निरोग हम स्ट्रंग हम जेहेतु मन पहुंचला माने तार अनंत अनंत शक्ति से पहुंच मन पहुंचला माने शक्ति पहुंचला प्राण पहुंचला तुम्हें स्वयं पहुंचल स्वयं माने निजे राजा निजे भगवान निजे ब्रह्म के सुंदर कथा मन पहुंचला माने एकत्रित मन धरा जाओ मन आउ कौन भाविला से पहुंचली ताने बिछाड़ी थैगला सब कणिका पड़ेगा मन पूर्ण भाव में पॉइंटेड है रहियो पूरा पॉइंटेड आउ कुआडे जीवन हल्लीबनी से चक्र देखो कौन दिन सब जाक ऐश्वर्य आसिक से पहुंच से चक्र गोटे झीटा देखुची गोटे चक्र मत पचार कहला बाबा मोर तो विश्व ब्रह्मांड देखुची चक्र देखो से केते हाई फ्रिक्वेन्सी साधन करुचे केते उच्च स्तर को जाइए साधन कहला मुझे ये रही कि आगू जी ता परदिन तो फोन करी मत पचला कहला बाबा मुझे गुरुजी एठी आगू को जीवी कि ये रही माने गोटे चक्र विश्व ब्रह्मांड देखु आउ तो अनेक चक्र अच्छे तेणु शरीर तुमको एमती गोटे जिनस मिली प्लाटफर्म तुम्हें ताको विनियोग कर ठीक से विनियोग कर ना चांस हुए तो न मिल पारे ए जन्म पर बुझले ये रखा ना आउ कौन कहले तो असरंती भंडार चली ना गोटे पाठ करिया 20 हो गला अवश्य समझते शुणुचन स्थिर मन विक्षिप्त मन नहीं क्षिप्त मन नहीं विक्षिप्त मन क्षिप्त मन आ मनर एकाग्रता अवस्था रही शुणुचन ये गोटे बड़ जिनस कौन आउटे पाठ करवा टाइम है ना आउ किए कौन बाबा जय जी बाबा आज आप फास्ट कहले जे मोर आज किसी टॉपिक नहीं कौन करिब किंतु आज तो जो टॉपिक ता रखले एकदम बढ़िया टॉपिक किसी नहीं कहले किंतु भले टॉपिक ता पूरा आरंभ से शेष पर्यंत बढ़िया टॉपिक आ नहीं कौन बहुत कथा कहछि मैं आनी न टॉपिक तो आनी होनी जा एठी बसिले आज्ञा से कहले हाँ मन बाबद रे मु आनी नहीं किछि किंतु सेटा तो तांको कहबा कथा अनुसार एटा तो गोटे भलो टॉपिक हे गेला आरंभ से पर्यंत आज्ञा जय जी गुरुदेव वर्मा जय जी धन्यवाद जय जी गुरुदेव वर्मा हाँ जय जी समस्त मुनि समाज उपस्थित समस्त मुनि मती मुनि भाई मान मोर सप्तम जय जी आज टॉपिक एते भल लागिला हमर आपण तो के बौणी ना कहतले कि टॉपिक नाही बोली टिके साइलेंट रहले जे हमर गोकुलानंद भाई कहले तापरे प्रकृत मु सेटा भाबुतली मनटा तो सब मूल रे मन समस्त भावना को केंद्र करी भाई कहले आपण तो विक्षिप्त आलोचना कले एते सुंदर आलोचना कले कहबनी सब पॉइंट गुड़ाक बारिक भाई गोकुलानंद भाई सब पॉइंट को सुंदर भाई स्पष्ट आलोचना कले शुणी बहुत भल लगा आपण कथा कौन उदाहरण देवी समय तो कम अच्छी बहुत सुंदर लगा सब किसी काली कहतु सबुदिन जो टॉपिक आणत ना कहीं ये मन विषय टे कहतु मनटा असल समय तो से नष्ट कर दूची मन लगे सब खराब होची मन लगे सब ठीक भी हम समस्त साधन आगे मन ही प्रकृत जिनिस तेणु कंट्रोल करने बहुत बाट कहले आम बाट शुणुचु भूली जाऊँ प्रति सत्संग आलोचना कर अच्छी काली भी ये टॉपिक नि
ए आज उपस्थित समस्त भाई भौणी मान मन कथा या आत्मदेव यही इच्छा था समझे यही जिनसा कंट्रोल करूँ तेणु से भाई पाटे कहले आप अति सुंदर बजारे बुझेदेले समय कम ना आहरी आहरी अमृतवाणी आम देह पशि आउला देह तेजियान होता बेटी चा भाई कहला बेटी चा तो सप्ताह थे बहुत बहुत भल लगे तेणु जब आज काली भी आम स्टेज शुणबू या छाड़े सेकेंड पार्ट थर्ड पार्ट हिसाब से रखी जय जी बहुत भल लगे बहुत समस्त धन्यवाद आपण को गुरुमा को प्रणाम पुणी काली तुमको अपेक्षा कर जय जी जय जी धन्यवाद मतामत सुंदर मतामत रखिले सुदूर दुबई तेणु आज सत्संग को मन उपरे जो मु व्याख्यान रखी अवश्य जहाँ मनरू आसला मुझे मु भावुची यही मन उपरे केते भी कौन रही माने तार प्रोबाबिलिटी कही हबन केते असरंती जिनस रही मन कह तेणु देखा जदि काली सुविधा हुए पुणी कहवा पुणी भी भविष्य रखा मन को छाड़ी तुम कौन जापर मन रख मन तुम मित्र मन तुम शत्रु एभलिया कॉम्बिनेशन गोटे लोक कौट खोजिले पृथ्वी पाइबा मन तुम मित्र मन तुम शत्रु मन तुम मुख्य कारण बद्ध मुख्य मन हूँ कारण हूँ तुमको मुक्त कर तुमको बंधन पकईदेव तेणु ये कॉम्बिनेशन थिबा पृथ्वी रे कौन से व्यक्ति मिलेनि तेणु से व्यक्ति तुम पाखे अच्छी तुमको सदाले निरीक्षण करुच्ची तुम्हें कौन करुच आत्मा तो निरीक्षण करुच्ची मन भी निरीक्षण करुच्ची कारण मन तुमको उठेकी नब ना कोठी बसैब पुणी राज कर तेणु से जगिकी तेणु तुम्हें सतर्क हो सदाले मन पूरा होशियार हो जाए आ होशियार होता ही आत्म उपलब्ध आउ कि धन्यवाद समस्त आम कथा को ये माने गभीरता सहित शुणी सपोर्ट कर नीरवता रक्षा कर विशेषकर प्रत्येक शब्द को माने निज शरीर मन एवं बुद्धि द्वारा भिजौचंती एटा गोटे बड़ कथा जी आग्रह सहित शुणुच आम कथा को सेटा बहुत बहुत गोटे बड़ उपलब्धि तुम मन रख साधारण भाव शुणुन तुम शुणुच ठीक से शुणुच काम केते लगे अलग कथा कि शुणुच आगे शुणिला परे तो पुणी मंजी उठ ऊपर को ना ठीक अच्छे समस्त धन्यवाद जय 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 जी।